ତ ସାଙ୍ଗମାନେ, ଆଜି ନା ଗୋଟେ ବହୁତ ବଢ଼ିଆ ଖୁସି ଖବରଟେ, ଆପଣମାନେ ଶୁଣିଲେ ତ ବହୁତ ଖୁସି ହେଇଯିବେ, ମୁଁ ବି ବହୁତ ଖୁସି ହେଇଯାଇଛି। ଆଉ ମୋର 1K subscribe complete ହେଇଯାଇଛି, ମୁଁ ବହୁତ ଖୁସି। ଏତେ ଖୁସି କହିବା କଥା ନାହିଁ। ତ ସେଥିପାଇଁ ଆଜି ଫାଇନାଲି ସେଥିପାଇଁ ହିଁ ଭ୍ଲଗ୍‌ଟା ବନଉଛି ଆଉ ଟେଷ୍ଟି ଟେଷ୍ଟି ବନା ହେଉଛି ସ୍ପେଶାଲ। ସେଥିପାଇଁ 1K complete ହେଇଗଲା ବୋଲି ମୋ ମନ ବହୁତ ଖୁସି। ତ ଆଉ କ'ଣ କ'ଣ ବନେଇବି କହିବି ନା? ସମୋସା ଆଉ କ'ଣ ସେଇଟା, କ'ଣ ଚଟନି ଯୋଉ ସେଇଟା ବନେଇବି ଆଉ ଖାଇବା ଆଜି। ବଢ଼ିଆ ମଜା ଲାଗିବ ଛାଡ଼ି। ଚାଲ ତ ଯିବା ତଳକୁ ଜଲ୍ଦି ଜଲ୍ଦି। ଭିଡ଼ିଓଟା ଟିକେ ବଡ଼ ହବ, କିନ୍ତୁ ବହୁତ ଭଲ ହବ, ଦେଖିକି ପୁରା ଯିବେ ନିହାତି ଭାବରେ। ଯିବା ପୂର୍ବରୁ ବି ଆଉ ଗୋଟେ କଥା କହି ରଖୁଛି, ଶୁଣନ୍ତୁ। ତ ଆଉ ଗୋଟେ ବି ଗୁଡ୍ ନ୍ୟୁଜ୍ ଆସୁଅଛି ଆପଣଙ୍କ ପାଇଁ, ମୋ ପାଇଁ ବି ବହୁତ ହି ବଡ଼ ଗୁଡ୍ ନ୍ୟୁଜ୍‌ଟେ। ତ ମୁଁ ଆପଣଙ୍କୁ କହିବି ଜଲ୍ଦି ଜଲ୍ଦି, ଆଉ ଗୋଟେ ଅଲଗା ଭିଡ଼ିଓରେ କହିବି। ତ ସେଇ ପର୍ଯ୍ୟନ୍ତ ଅପେକ୍ଷା କରନ୍ତୁ। ତ ଚାଲନ୍ତୁ ଯିବା। ତ ହ୍ୟାଲୋ, ହାଇ ସାଙ୍ଗମାନେ, ନମସ୍କାର, ଜୟ ଜଗନ୍ନାଥ। କେମିତି ଅଛନ୍ତି ସମସ୍ତେ? ମୁଁ ଆଜି ବହୁତ ଦିନ ପରେ ଆସିଛି ଭ୍ଲଗ୍ ଭିଡ଼ିଓରେ। ତ ବହୁତ ମଜା ଲାଗୁଛି ଆଉ ବହୁତ ଦୁଃଖ ବି ଲାଗୁଛି। ଆଉ ମୁଁ ଆସିଗଲି ପୁଣି ଥରେ ଆଜି ଭ୍ଲଗ୍ ଭିଡ଼ିଓରେ। ଆଉ ଆଜି ଭିଡ଼ିଓଟା ପ୍ରଥମ ଲାଷ୍ଟ ଯାଏଁ ଦେଖିବେ, ଆଉ ଯାଇକି ବହୁତ ସାରା ମସ୍ତି ମଜା ହବ। ଆଉ ଚାଲନ୍ତୁ ଦେଖିବା ଆଜି ଆଉ କ'ଣ କ'ଣ ଘଟୁଛି। ଏତେ ଦିନ ପରେ, ପୁରା 15 ଦିନ ହେଇଗଲାଣି ଭ୍ଲଗ୍ ଆସୁନାହିଁ। ତ ଆଜି ଆସିବ ଭ୍ଲଗ୍‌ଟା, ଆସିଯାଇଛି ଆପଣମାନଙ୍କ ପାଖକୁ ଭ୍ଲଗ୍‌ଟା। ଆଉ କେମିତି ଲାଗୁଛି ନିହାତି ଭାବରେ କମେଣ୍ଟ କରି ଜଣାଇବେ। ତ ଏଇଠି ଛାତ ଉପରେ ଆମେ ବୁଲୁଛୁ ଏଇଠି, ଆଉ ମୋ ଝିଅ ଏଇଠି ବସିଛି। ମାମା, ମାମା, ମାମା ଆଉ ମୁଁ ଦୁଇ ଜଣ ବସିଛୁ ଏଇଠି। ତ ଆପଣମାନେ ଥମ୍ବନେଲ୍ ଦେଖି ଜାଣି ଦେଇଥିବେ ଭିଡ଼ିଓଟା କେଉଁ ଟପିକ୍‌ର। ଆଉ ଚାଲନ୍ତୁ ଯିବା ଏବେ ତଳକୁ ଆଉ ବନେଇବା ସବୁ ଗରମ ଗରମ ଆଉ ଖାଇବା। ସନ୍ଧ୍ୟା ଟାଇମ୍ କେତେ ହେଲାଣି ଏନେ? 6:20 ହେଇଗଲାଣି। ତ ଦେଖନ୍ତୁ, ପୁରା ଦିନ ଅଛି, ଏବେ ଯିବା ଚାଲନ୍ତୁ ତଳକୁ ଆଉ ବନେଇକି ଖାଇବା, ମସ୍ତି କରିବା। ସାଙ୍ଗମାନେ, ମୁଁ ନା ସମୋସା ବନେଇବା ପାଇଁ ନା ପ୍ରଥମରୁ ଏଇଠି ଦେଖନ୍ତୁ, ମୋ ପାଇଁ ଖାଲି ଏକୁଟିଆ ବନେଇବା ପାଇଁ ହେଇ ଦେଖନ୍ତୁ ମଇଦା ବା ଚକୁଟିକି ରଖିଛି। ଆଉ ମଇଦା ଆଉ ଏଇଟା କ'ଣ ସେଇଟା କୁହନ୍ତି କ'ଣ, ଜିରା, କଳା ଜିରା ଯୋଉଟା ସେଇଟା, ତାକୁ ସବୁ ଦେଖନ୍ତୁ ଚକୁଟି ଦେଇଛି ବା ବଢ଼ିଆ ସେ। ଓହୋ, ପୁରା ନରମ ହେଇଗଲାଣି ପୁରା ଦେଖନ୍ତୁ। ତ ଏଇଟା ହେଇଯାଇଛି। ଆଉ ଏଠି ଡାଲି ବି ବତୁରେଇଛି, ତାକୁ ଯାଇକି ଚଟନି କରିବା ପାଇଁ ରଖିବି ଅଧା, ଆଉ ଅଧା ତରକାରୀ କରିଦେବୁ, ମାନେ ଟେଷ୍ଟି ଟେଷ୍ଟି ଟିକେ ଖାଇବା ପାଇଁ, ଠୁସିଂ ଠୁସିଂ। ତ ଯାଉଛି ଏବେ ବନେଇବା, ଚାଲନ୍ତୁ ଦେଖିବା ପୁରା। ଆଉ କ'ଣ ଖୋଜୁଛି ମୁଁ ନିଜେ ବି ଜାଣିପାରୁନି, ଟିକେ ଲାଇନ୍ ଥାଉ। ତ ଏଠି ଦେଖନ୍ତୁ ଡାଲି ଆଉ ଆଳୁ, ଏଇଠି ଯାଇକି ଗୋଟେ ଆଳୁ ପକଉଛି, କାରଣ ବେଶୀ ନରମ ହେଇଯିବ ଡାଲି ସିଝିଲା ଭିତରେ, ଏଇଟା ବୁଣ୍ଟ ଡାଲିଟା। ତ ସେଥିପାଇଁ ଏଇଟାକୁ ଗୋଟା ଆଳୁ ପକେଇ ଦଉଛି, ନହେଲେ ପୁରା ନରମ ହେଇଯିବ। ଆଉ ହଳଦୀ ଲୁଣ ବି ପକେଇଦେବା, ଆଉ କିଛି ସିଝି ଯାଇଥିବ ପୁରା ବି ସିଏ। ତ ଏଠି ଦେଖନ୍ତୁ ବସେଇଦେଲି ଏବେ, ଆଉ ଏବେ ଟିକେ ମସ୍ତି କରିବା, ମସ୍ତିର ଟାଇମ୍। ତ ମାମା, ମାମା, ଏଇ ଦେଖନ୍ତୁ ମାମା କ'ଣ କରୁଛି ଆମର। ହାଇ କୁହ, ହାଇ। ତମେ ବାଏ କୁହ, ବାଏ, ବାଏ, ହଁ, ବାଏ, ହଁ, ବାଏ। ତା ମୁଡ୍ ନାହିଁ ଆଜି, ସେଥିପାଇଁ କିଛି କହୁନାହିଁ। ମାମା, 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 ମାମା। ଏଇ, ଖାତିର ନାହିଁ ଛୁଆଟାକୁ। ମାମା, ଏଇ, ଖାତିର ନାହିଁ ତତେ? ଖାତିର ନାହିଁ କି? ଦେଖୁନ, ଉଁ କହୁଛି, ଉଁ। ଆଇଲା ଲୋ, ଆଇଲା ଲୋ, ଆଇଲା ଲୋ, ଲେ, ଲେ, ଲେ। ଦାନ୍ତ ଉଠିଛି ଗୋଟେ, ଦେଖିବା ନା, ଦିଟା ଦାନ୍ତ ଉଠିଛି। ତ ସାଙ୍ଗମାନେ, ଏଇଠି ଦେଖନ୍ତୁ, ଏଇଠି ଦାନ୍ତ ଦେଖିବା, ଏଇଠି ଚେଙ୍ଗଡ଼ର ଦାନ୍ତ ଦିଟା। ଏଇ ଲୋ, ଚେଙ୍ଗଡ଼ର ଦିଟା ଦାନ୍ତ ଉଠିଛି ଲୋ। ଏଇ ରେ, ଦାନ୍ତ ଉଠିଛି ରେ ଚେଙ୍ଗଡ଼ର। ଗୋଟେ କଥା କହିବି, ଦେଖ, ଦେଖ, ଇଏ କେଡ଼ିଟେ ଚେଙ୍ଗଡ଼, କଣ ଡେଙ୍ଗେଇକି କାଢି ଦଉଛି ଜିନିଷ ପତ୍ର। ଏଇ ଗଳି ପଇଲା। ଏତେ ଟିକେ ଚେଙ୍ଗଡ଼ ହେଲା, ଟିକେ ଡେଙ୍ଗା ହେଲା, ନେଇ ଗୋଡ଼ ଟେକି କାଢୁଛି ଜିନିଷ, କଣ କହିବ ଆଉ? ମତେ ଯାହା କାମ ଲଗଉଛି ଲୋ। ଆଚ୍ଛା, ମତେ ଗୋଟେ କଥା କହ, ତାଟିରେ ତାଟିରେ ଥିଲା, ତୁ କାଇଁ କାଢିଲୁ? କାଇଁ କାଢିଲୁ? ତାଟିଆ କଣ ହବ? ଖାଇବୁ ସମୋସା, ଖାଇବୁ ସମୋସା? ହେଇନାହିଁ ବା। ତାଟିଆ ନେଇ ବାହାରକୁ କଣ ଗଲାଣି ହେରି? କଥା କଣ, ସମୋସା ଖାଇବୁ? ହଉ, ସମୋସା ହଉ ଦେବି ହେଲା। ଏଠି ଡାଲି ଆଳୁକୁ ସିଝିଗଲାଣି, ହୁଇସିଲ ବନ୍ଦ ହେଇଗଲାଣି, କାଢ଼ିବି ତାକୁ ଏବେ। ଆଉ ଏଇଠି ଦେଖନ୍ତୁ ସବୁ ପିଆଜ, ଟମାଟୋ, ଭୃସଙ୍ଗ ପତ୍ର, ଅଦା, ରସୁଣ ନେଇଛି। ଆକୁ କ'ଣ କ'ଣ କରିବି ଆପଣ ଦେଖନ୍ତୁ ପୁରା। ଏଇଠି ଏବେ ଖୋଲିଛି ଦେଖନ୍ତୁ, ଏତିକି ସିଝିବା ଦରକାର, ବେଶୀ ବି ସିଝିଲେ ଭଲ ଲାଗିବନି। ତ ଏତିକି ଥାଉ। ଆଳୁ ଦେଖିବା ଚାଲନ୍ତୁ। ଆଳୁ ବି ଚଳିବ, ଆଳୁ ବି ସିଝି ଯାଇଛି। ବେଶୀ ବି ସିଝିଲେ ପୁରା ନରମା ଲାଗିବ, ଭଲ ଲାଗିବନି। ଏ ଦେଖନ୍ତୁ, ମୁଁ ଏଇ ବତୁରେଇକି ରଖିଛି ଏଇ ବୁଣ୍ଟ ଡାଲିକି, ଆକୁ ଏବେ ଚଟନି ବନେଇବା ଗ୍ରାଇଣ୍ଡିଙ୍ଗ କରିକି। ଚଟନି ପାଇଁ ଦେଖନ୍ତୁ ମୁଁ ଡାଲି ଏଥିରେ ପକେଇଛି, ଆଉ ଏଇଠି ଦେଖନ୍ତୁ ତିନିଟା ରସୁଣ, ଆଉ ଗୋଟେ କଞ୍ଚା ଲଙ୍କା ପକେଇ ଗ୍ରାଇଣ୍ଡିଙ୍ଗ କରିଦେବା। ଦେଖନ୍ତୁ, ଆମ ଚଟନି ପୁରା ରେଡି ହେଇକି ଅଛି, ଆଉ ଖାଲି ଫୁଟଣ ଦିଆହେବ ଆଗ ଛୁଙ୍କ। ଏଠି ପ୍ରେସର ବସେଇକି ତେଲ ପକଉଛି, ତାକୁ ଛୁଙ୍କ ଦେବା, ଅଳ୍ପ ତେଲ ହେଇଯିବ। ତ ତେଲ ଏଠି ତାତିଲାଣି, ମୁଁ ଏଠି ସୋରିଷ ପକଉଛି, ଦେଖନ୍ତୁ ଅଳ୍ପ ସୋରିଷ। ସୋରିଷ ଏଠି ଫୁଟିଗଲାଣି, ଏଠି ଭୃସୁଙ୍ଗା ପତ୍ର ପକଉଛି, ତାକୁ ଟିକେ ଘାଣ୍ଟି ଦେବା। ତ ଏବେ ହେଇ ଆସିଲାଣି, ଚାଲନ୍ତୁ ଚଟନି ଢାଳିଦେବା। ତ ସାଙ୍ଗମାନେ, ମସଲା ଚଟନି ତ ରେଡି। ଏବେ ଚାଲନ୍ତୁ ସମୋସାର ମାନେ ସିଙ୍ଗଡ଼ାର ମେନ୍ ଜିନିଷଟା ମାନେ ଆଳୁ, ତାକୁ ଚାଲନ୍ତୁ ଏବେ ବନେଇବା। ତ ଚାଲନ୍ତୁ ଦେଖିବା ପୁରା ପ୍ରୋସେସ। ସେମ୍ ପ୍ରେସର କୁକରକୁ ମୁଁ ଆଉଥରେ ପୁଣି ଧୋଇ ଦେଇଛି ବଢ଼ିଆ ସେ। ଆଉ ଏଟାକୁ ତେଲ ପକେଇବା ଏବେ ଆମେ, ଆଉ ଟିକେ ଅଧିକ ତେଲ ପକେଇବା ଏଥିରେ। ଆମର ପିଆଜକୁ ବି ପକେଇଦେବା, ତେଲ ତାତିଲାଣି ଆମର। ଏଇଠି ମୁଁ ପିଆଜ ପକଉଛି। ଏବେ ତାକୁ ବଢ଼ିଆ ସେ ଘାଣ୍ଟି ଘାଣ୍ଟିକିନା ନରମ କରିଦେବା ପିଆଜଟାକୁ। ଦେଖନ୍ତୁ କେତେ ସାରା ପିଆଜ ଏବେ ପକଉଛି। ଗୋଟେ ତେଲ ସାଙ୍ଗରେ ମିସିଂ ମିସିଂ କରିଦେବା, ଫିସିଂ ଫିସିଂ କରିଦେବା। ଆଉ ଏବେ ଟିକେ ଲୁଣ ପକେଇଦେବା। ସାଙ୍ଗମାନେ, ଏଇଠି ଦେଖନ୍ତୁ ବାବୁ ଆମର ବସିକି ମିକ୍ସଚର ଖାଉଛନ୍ତି ଛୋଟ ଗିନାରେ, ଅଳ୍ପ ମିକ୍ସଚର। ଏଇ ଦେଖନ୍ତୁ, ଗୋଟେ ଗୋଟେ ଉଠଉଛନ୍ତି ଆଉ ଗୋଟେ ଗୋଟେ ଖାଉଛନ୍ତି ମାମା ଆମର, ନାଇଁ କି ଧନ? ଏଇ ଦେଖନ୍ତୁ, ତାଙ୍କ ଖାଇବା ଷ୍ଟାଇଲଟା ଟିକେ ଦେଖନ୍ତୁ। ଛୋଟ ଥାଳିଆରେ ଦିଟା ନଉଛି, ତା ଗୋଟେ ଗୋଟେ ଖାଇବ, ଗୋଟେ ଗୋଟେ ଧରିବ, ଗୋଟେ ଗୋଟେ ପକେଇବ, ତାକୁ ଗୋଟେ ଗୋଟେ ଖାଇବ। ଲାଷ୍ଟ ମନ ହେଲେ ସବୁ ତଳେ ଝାଡ଼ିଦବ, ନାଇଁ? ଖା, ତ କିଏ ଡିଷ୍ଟର୍ବ କରିବେନି, ଆରାମସେ ଖାଅ ଖାଅ। ଆହୁରି ସମୋସା ହେଲେ ଦେବି ହେଲା, ମନ ଚିନ୍ତା ଜମା କରନି, ଦେବି। ଖାଅ, ଆରାମସେ ବସିକି ଖାଅ। ଦେଖୁଛନ୍ତି ନା କେମିତି ଗୋଟେ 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 ଖାଉଛି? ଯେତେବେଳେ ମୁଁ ବି ଛୋଟ ହେଇଥିଲି, ସେମିତି ତା ଭଳିଆ ହିଁ ଖାଉଥିଲି। ହେଲେ ମୁଁ କେବେ ଗିନାରେ ଖାଇନି ମିକ୍ସଚର, ସବୁବେଳେ ପେପର ମାନେ ନ୍ୟୁଜ୍ ପେପର ଯୋଉ, ସେଥିରେ ଖାଏ। ତ ମୋ ବୋଉ ମିକ୍ସଚର ଦେଇଥିବ, ସେଥିରେ ମୁଁ ଖାଇବି, ଗୋଟିଏ ଗୋଟେ କରି ଖାଉଥିବି। ସେମିତି ଗୋଟେ ଗୋଟେ ଲମ୍ବା ଲମ୍ବା କାଠି ଆଉ ତ ବୁଣ୍ଟ ଟାଇପର ଯୋଉ, ସେଟା ଗୋଟେ ଗୋଟେ, ବାଦାମ ଗୋଟେ ଗୋଟେ, ସବୁ ଗୋଟେ ଗୋଟେ କରି ଖାଏ। ନା ଏକାଥରେ ଖାଇଲେ ଜଲ୍ଦି ସରିଯିବ, ସେଇଥିପାଇଁ ମୁଁ ଗୋଟେ ଗୋଟେ ଟିକେ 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 କରି ଖାଏ, ମୋର ଅଧିକ ସମୟ ଯିବ। ମୁଁ ବହୁତ ମଜା ଲାଗେ ସେତେବେଳେ। ଏଇଠି ଆମର ପିଆଜ ବି ରେଡି ହେଇ ଆସିଲାଣି, ଦେଖନ୍ତୁ। ଆମର ଏଠି ଶୁଖା ମସଲା ବି ରେଡି କରିଦେବା, ଲଙ୍କା ଗୁଣ୍ଡ ଆଉ ଏଠି ହଳଦୀ ଗୁଣ୍ଡ, ଅଳ୍ପ ହଳଦୀ ପକେଇବା, ସେ ହଳଦୀ ଯୋଉ ପଡ଼ିଛି, ଆଉ ଲୁଣ ଦରକାର ନାହିଁ। ମସଲା ପକେଇଦେବା ଅଳ୍ପ। ତ ଏବେ ଚାଲନ୍ତୁ ସେଇ ତେଲରେ ମିସିଂ କରିଦେବା ଟିକେ ଘଟ କରିକିନା। ଏଇଟା ଏମିତି କଲେ ବହୁତ ଭଲ କଲର ଆସେ, ସେଥିପାଇଁ ମୁଁ ଏମିତି କରେ। ଦେଖନ୍ତୁ, ଏଇଟା ସେଇ ଭିତରେ ମୁଁ ଏଇଠି ଅଦା ରସୁଣକୁ ପେଷ୍ଟ ବନେଇ ଦେଇଛି। ମସଲା ଆମର ବନା ହଉଛି, ରେଡି ହଉଛି ଆମର ମସଲା। ମୁଁ ଭାବୁଥିଲି ଟମାଟୋ ଗ୍ରେଟ୍ କରିବି ବଲିଆ, ହେଲେ ଆମ ଗ୍ରେଟରଟା କୁଆଡ଼େ ହଜି ଯାଇଛି, ପାଉନାହିଁ ଆଉ। ତ ସେଥିପାଇଁ ଦେଖନ୍ତୁ, ଏଇଠି ଟମାଟୋକୁ ଗ୍ରାଇଣ୍ଡିଙ୍ଗ କରିଦେଇଛି। ଏବେ ସାଙ୍ଗେ ସାଙ୍ଗେ ଗ୍ରାଇଣ୍ଡିଙ୍ଗ କରିଦେଲି। ତା ଏଥିରେ ଏଇଠି ମସଲା ହଉଛି, ସେ ହେଲା ପରେ ଟିକେ ନାକୁ ତା ଦେହରେ ପକେଇବା। ଏଇଠି ଟମାଟୋକୁ ପକେଇଦେବା ବି। ଆଉ ଏଇଠି ମସଲା ହଉଛି, ହଉଥାଉ। ତ ଆମେ ଚାଲନ୍ତୁ ଆଳୁ ଛଡ଼େଇବା। ଆଳୁ ଛଡ଼େଇବା ଭିତରେ ମସଲା ବି ହେଇଯାଇଥିବ, ଆଉ ପକେଇଦେବା, ଆମର ଆଳୁ ମସଲା ବି ରେଡି ହେଇଯିବ। ତ ଏଇଠି ଦେଖନ୍ତୁ, ମୁଁ ତ ଏଇଠି ମୁଁ ଗୋଟେ ଗୋଟେ ଆଳୁର ଚୋପା ଛଡ଼ଉଛି। ଦେଖନ୍ତୁ, ସବୁ ଆଳୁ ଏଇନେ ଧୁମ୍ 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 ଛଡ଼େଇ ଦେବି। ତାପରେ ମୋ ଆଳୁ ଛଡ଼ା ସଇଲେ ଆଳୁ କଷା ଆରମ୍ଭ କରିବା। ତ ଏଇଠି ଏବେ ଚୋପା ଛଡ଼ିଗଲା, ଆକୁ ଚାଲନ୍ତୁ ଚକୁଡ଼ି ଦେବା ବଢ଼ିଆ ସେ। ତ ଏଇଠି ଏବେ ଆଳୁ ଚକୁଡ଼ା ବି ହେଇଗଲା। ତ ଚାଲନ୍ତୁ ଏବେ ସମୋସା ବନେଇବା ଷ୍ଟାର୍ଟିଂ କରିଦେବା। ଏଇଠି ମୁଁ ମଇଦାକୁ ଚକୁଡ଼ି ଦେଇଥିଲି, ତ ସେଟାକୁ ଏବେ ରାଉଣ୍ଡିଂ କରି ଗୋଲ ଗୋଲ କରୁଛି ଆଉ ବବଲ୍ସ କରିକି ତାକୁ ସବୁ ଆମେ ସିଙ୍ଗଡ଼ା ଭଳିଆ କରିବା, ତାପରେ ଯାଇକି ତାକୁ ଛାଣିବା। ତ ଏଇଠି ଦେଖନ୍ତୁ, ତାକୁ ଗୋଲ ଗୋଲ କରି ସବୁ ତାଟିଆକୁ କାଢ଼ିଦେଲି। ପୁଣି ଏବେ ଗୋଟେ ଗୋଟେ ବେଲଣାରେ ବେଲିବି। ଦେଖନ୍ତୁ କେମିତି ଗୋଟେ ଗୋଟେ ଲମ୍ବା ଲମ୍ବା କରି ବେଲିବା, ତାପରେ ପୁଣି ଛୁରୀରେ କାଟିବା, ତାପରେ ଆଳୁ ଆଉ ସମୋସା ତା ଦେହରେ ପକେଇବା। ତ କଟିଂ ହେଇଗଲା ପରେ ପକଉଛି, ଆଉ ଟିକେ ପାଣି ଲଗେଇଦେବା। ଆଉ ବାଦାମ ପକେଇବାକୁ ଭୁଲି ଯାଇଥିଲି ଆଳୁରେ, ତ ସେଥିପାଇଁ ବାଦାମ ପକେଇ ଦେଉଛି। ଆଉ ଏବେ ସିଙ୍ଗଡ଼ା ଷ୍ଟାର୍ଟିଂ ହେଲା। ଦେଖନ୍ତୁ, ମୋଡ଼ି ମାଡ଼ି ତା ଆଳୁ ପକେଇକି ପାଣି ଲଗେଇ ଦେଇକି ହେଇଗଲା। ତ ଦେଖନ୍ତୁ, ଏମିତିକା ସବୁ କରିଦେଇଛି। ଏ ଦେଖନ୍ତୁ, ସେଇଭଳି ଭାବରେ ମୁଁ ସବୁତିକ ସମୋସା ବନେଇ ଦେଇଛି। ମୋର ସମୋସା ହେଇଛି ଛଅଟା ସମୋସା, ଦେଖନ୍ତୁ। ଆଉ ଏଇଠି ଆମର ତେଲ ଗରମ ହେଇକି ଅଛି, ଚାଲନ୍ତୁ ଗୋଟେ ଗୋଟେ କରି ପକେଇବା ସମୋସା ଗୁରାକୁ। ତେଲ ପୁରା ତାତିକି ଅଛି, ଦେଖନ୍ତୁ। ସମୋସା ଗୁରା ଶୋଇ ପଡୁଛି କଣ, ବୋଧହୁଏ ମସଲା ଟିକେ କମ୍ ଅଛି ସେଥିପାଇଁ। ତ ଯାହା ହଉଛି ହଉ, ଫାର୍ଷ୍ଟ ଟାଇମ୍ ତ ମୁଁ ଆଜି ସମୋସା କରୁଛି, ତ ଯାହା ହେଲେ ଚଳେଇଦେବା ଆଉ, ନିଜ ଘର ପାଇଁ ତ। ତ ଏଇଠି ସମୋସା ଗୁରା ସବୁ ପଡୁଛି ଗୋଟେ ଗୋଟେ ତେଲରେ। ଏତେ ନଙ୍ଘା ମାରିକି ହେଇଛି, ଦେଖୁନ ଠିଆ ହେଇଛି। ତ ଏଇଠି ଏମିତି ଗୋଟେ ଗୋଟେ ସମୋସା ପଡ଼ୁଛି ତେଲରେ, ଛଣା ହବ। ପୁରା ଲୋ ଫ୍ଲେମ୍ କରିଦେଇ ଦେଖନ୍ତୁ, ଜୋର ଦେଲେ ପୋଡ଼ିଯିବ, ଭଲ ଲାଗିବନି। ତ ଧୀରେ ଧୀରେ ସେ ହବ, ଭଲ ହବ। ତ ଛଅଟାକ ସମୋସା ପକେଇ ଦେଇଛି, ତ ସିଏ ହଉଥାଉ ଟିକେ। ସମୋସା ଗୋଟେ ସାଇଡ୍ ହେଇ ଆସିଲାଣି, ମୁଁ ଆଉ ଗୋଟେ ସାଇଡ୍ ଏବେ ଲେଉଟେଇ ଦଉଛି, ଦେଖନ୍ତୁ। କେତେ ବଢ଼ିଆ ସେ ହଉଛି ଆମ ସମୋସା। ଏଇ! ତ ହଉ, ଇଏ ହେଇସାରିଲା ପରେ ଦେଖେଇବି ଆପଣମାନଙ୍କୁ। ତ ଏଇଠି ଦେଖନ୍ତୁ, ସମୋସା ଆଉ ତରକାରୀ ଆଉ ଏଇଠି ଚଟନି ପୁରା ରେଡି। ଆଉ ଏଇଠି ବର୍ଷା ପାଗ ପୁରା ଆଜି ପୁରା ହେଇଛି, ଆଉ ଖାଇବା ଟେଷ୍ଟି ଟେଷ୍ଟି ଲାଗିବ। ଏଇଠି ବିଲେଇ ବି ଖାଉଛି ସେଇଠି ବସିକି, ଖାଇସାରିଲାଣି ବୋଧେ। ତ ଆମେ ଏବେ ଖାଇକି ଟେଷ୍ଟ କରିବା। ତ ଏଇଠି ଆମେ ଏବେ ଖାଉଛୁ ଆମ ସମୋସା। କେମିତି ହେଇଛି? Super, super, fantastic. ପ୍ରଥମ ଥର ଆଜି ବନା ହେଲା ସମୋସା। ଭଲ ହେଇଛି। ଆଉ ଚଟଣିଟା ଟିକେ ଖରାପ ହେଇଗଲା, ତ ଗରମ କରିଦେଇଛି ଆଉ। ମାମା, ବିଲେଇ, ଖାଇଦେ। ନାଇଁ, ଖାଇବନି। ଏଇ ଛୁଆଟା ବି ଦେଖ, ଗୋଟେ ଖାଇପାରିବ ନା, କିନ୍ତୁ ଗୋଟେ ଧରିକି ଖାଉଛି, ଉଠେଇକି ଆପେ ଆପେ। ତାତିଛି? ହଁ ମାରିଲାଣି, ହଁ ଖାଇଦେବ। ତମେ ପାଚିଲ ନା? ହଁ, ଆଉ ଗୋଟେ ହେଲାଣି। ଗୋଟେ ଖାଇପାରିବ ନା, ଦିଟା ଲବ। ତ ଏବେ ଆମର ଖାଇବା ପିଇବା ସଇଲା, ଆଉ ବଢ଼ିଆ ବି ଲାଗିଲା। ଆଉ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ରହୁଛୁ, ବାଏ ବାଏ। ମା, ବାଏ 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 ଟିକେ ବାଏ ବାଏ। Bye bye. ବାଏ କହିଦେ। ଆରେ ବାଏ କହ, ହଁ, ବାଏ। ତ ଏବେ ଆମର ଖାଇବା ପିଇବା ସଇଲା, ଆଉ ବଢ଼ିଆ ବି ଲାଗିଲା। ଆଉ ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ରହୁଛୁ, ବାଏ ବାଏ। ମା, ବାଏ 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 ଟିକେ ବାଏ ବାଏ। Bye bye. ବାଏ କହିଦେ। ଆରେ ବାଏ କହ, ହଁ, ବାଏ।